ເຖິງແມ້ວ່າຄົນອື່ນຈະຄິດແບບໃດກັບທີມໜ່ວຍກູ້ໄພໄທກໍຕາມທຸກຄົນເນາະ, ແຕ່ສຳລັບຂ້ອຍ ແລະ ສຳລັບຄົນລາວຫຼາຍໆຄົນ, ຂ້ອຍເຊື່ອວ່າທີມໜ່ວຍກູ້ໄພໄທຄືຮີໂຣໃນດວງໃຈຄົນລາວທັງປະເທດ ພີ່ນ້ອງເອີຍເນາະ. ມີຄອມເມັນໜຶ່ງພີ່ນ້ອງ, ຂ້ອຍບໍ່ຮູ້ນະວ່າເປັນຄອມເມັນຄົນໄທ ຫຼືວ່າຄົນລາວເນາະພີ່ນ້ອງເນາະ. ເພິ່ນຄອມເມັນມາວ່າພີ່ນ້ອງ, ນີ້ເລີຍ ຕາມນີ້ເລີຍເນາະທຸກຄົນເນາະ, ອຸດສ່າລໍເຊຍທີມງານກູ້ໄພໄທ ທັງທີ່ໄດ້ຮັບເຊີນຈາກທາງການລາວໄປກ່ອນເຂົາເປັນພິເສດ, ແຕ່ຄົນທີ່ຄົ້ນພົບ ແລະ ທຳໄດ້ ກໍກັບເປັນຄົນຕ່າງຊາດທີ່ໄມ່ໄດ້ຮັບເຊີນ, ເພິ່ງໄປທີຫຼັງໄດ້ 2 ວັນເອງ. ຖ້າໄມ່ໄດ້ຄົນເກັ່ງແບບນີ້ຂຶ້ນລໍ, ແຕ່ກູ້ໄພໄທຫາທັງປີ ກໍຄົງໄມ່ມີປັນຍາເຈີເລີຍ. ປາດ ທຸກຄົນເນາະ, ຂ້ອຍບໍ່ຮູ້ນະວ່າຄອມເມັນນີ້ເປັນຄົນໄທ ຫຼືວ່າຄົນລາວຄອມເມັນເນາະທຸກຄົນເນາະ, ແຕ່ເປັນໜັງສືໄທພີ່ນ້ອງເອີຍເນາະ. ອັນນີ້ຂ້ອຍຂໍອອກມາປົກປ້ອງທີມກູ້ໄພໄທເນາະ. ເຖິງແມ້ວ່າເຂົາຈະມາຫຼັງ ຫຼືມາຊ້າມາກ່ອນທຸກຄົນເນາະ, ມັນບໍ່ກ່ຽວກັນເລີຍພີ່ນ້ອງ. ເຂົາເປັນທີມດຽວກັນທຸກຄົນເນາະ. ເຂົາອຸດສ່າມາຊ່ວຍເຫຼືອຄົນລາວທີ່ຕິດພາຍໃນຖ້ຳທຸກຄົນ, ຈົນເຈີຈົນພົບທຸກຄົນເລີຍເນາະ. ພວກເຂົາທັງໝົດທີ່ຢູ່ໃນກຸ່ມໆນັ້ນທຸກຄົນເລີຍເນາະ, ທັງທີມນັກດຳນ້ຳຈາກປະເທດຟິນແລນ, ນັກດຳນ້ຳໄທແລນ, ນັກດຳນ້ຳຈາກປະເທດໃດກໍຕາມ ຫຼືວ່າທີມກູ້ໄພໄທ, ທີມກູ້ໄພລາວ ພີ່ນ້ອງເນາະ, ຂ້ອຍຂໍປົກປ້ອງ ແລະ ຂໍຍ້ອງຍໍ ຂໍຊົມເຊີຍຈາກໃຈຈິງ ຈາກໃຈແທ້ ພີ່ນ້ອງເອີຍເນາະ. ພວກເຂົາຄືຮີໂຣຂອງຂ້ອຍໃນຕອນນີ້. ຂ້ອຍບໍ່ສົນຄຳເວົ້າຄຳວ່າຂອງຄົນອື່ນ, ຕໍ່ໃຫ້ເຂົາຈະເວົ້າໃນທາງທີ່ລົບ ເວົ້າໃນທາງທີ່ບໍ່ດີກໍຕາມ ພີ່ນ້ອງ, ແຕ່ທີມງານພີ່ປອນ ຫຼືວ່າທີມງານໜ່ວຍກູ້ໄພໄທທຸກຄົນ ພ້ອມທັງນັກດຳນ້ຳຈາກປະເທດຟິນແລນ, ຈາກໄທແລນທຸກຄົນ, ເຂົາຄືຮີໂຣໃນດວງໃຈຂອງຂ້ອຍ. ຂ້ອຍຊາບຊຶ້ງໃນນ້ຳໃຈຂອງເຂົາ ແລະ ຂ້ອຍຕື່ນຕັນໃຈຫຼາຍ ພີ່ນ້ອງເອີຍເນາະ, ທີ່ມີຄົນໄທ ແລະ ຕ່າງປະເທດຕ່າງຊາດມາຊ່ວຍເຫຼືອຄົນລາວເຮົາໃນຄັ້ງນີ້ ພີ່ນ້ອງເອີຍເນາະ. ຂ້ອຍຂໍຂອບຄຸນກາບນ້ຳໃຈທຸກຄົນ. ຝາກແຊຄລິບນີ້ອອກໄປຫຼາຍໆເດີພີ່ນ້ອງເດີ. ຝາກແຊເປັນກຳລັງໃຈໃຫ້ແດ່ທຸກຄົນເລີຍ.